ନମସ୍କାର ଚାଷୀ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ୍ ଚ୍ୟାନେଲକେ ସ୍ୱାଗତ ଜଣାଉଛେଁ। ଚାଷୀ ବନ୍ଧୁ, ଏ ଭିଡ଼ିଓନେ ଆମେ ଜାନମା ରବି ଫସଲ ବିଷୟରେ, ଯେ ବହୁତ ଚାଷୀ ଭାଇମାନଙ୍କର ଗୁଟେ କମେଣ୍ଟ ରହୁଛେ, ପ୍ରଶ୍ନ ରହୁଛେ, କାଣା ଯେ ଟୋକେନ୍ ଲେପ୍ସ ହେବାକେ ଯାଉଛେ, ଯେ ଆମେ କେନ୍ତା କରମୁ, ସେ ଜିନିଷଟା ଆମେ ଭିଡ଼ିଓନେ ଜାନମା। ଆପଣମାନେ ପ୍ରଥମ ଥର କରି ଆମର ଟେକ୍ନିକାଲ ଗୁଲଶନ ୟୁଟ୍ୟୁବ୍ ଚ୍ୟାନେଲରେ ଆସିଥିଲେ, ନିଶ୍ଚିତ ଭାବେ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, କାହିଁକି ନା ଏମିତି ଇନଫର୍ମେଟିଭ୍ ଭିଡ଼ିଓ ଆପଣମାନେ କେବଳ ଆମର ଚ୍ୟାନେଲ ମାଧ୍ୟମରେ ପାଇପାରବେ ଆଜ୍ଞାମାନେ। ଆସୁନ୍, ଭିଡ଼ିଓକେ ଆରମ୍ଭ କର୍ମା। ଦେଖୁନ୍, ଏହି ବର୍ଷ ରବି ଫସଲର ଧାନ ମଣ୍ଡି ଏତେ ସ୍ଲୋ ଚାଲୁଛେ ଯେ ଆମର୍ ଧାନ ମଣ୍ଡି, ବେଲଟୁକୁରି ଧାନ ମଣ୍ଡିରେ ଏବେ ବି 900 ଚାଷୀଙ୍କର ଟୋକନ୍ ଅଛେ। କେତେ ଟୋକନ୍ ଏବେ ବାକି ଅଛେ? 900, 900। ଆରୁ ଇହାଦେ ଆମର୍ ଧାନ ମଣ୍ଡିରେ 27 ମେର ଯେନ୍ ଟୋକେନ୍ ଥିଲା, ସେଟା ଚାଲୁଛେ ଆଜ୍ଞା। ଆରୁ 25ରୁ ଟୋକେନ୍ ଷ୍ଟାର୍ଟ ଥିଲା, 25, 26 ଆରୁ 27, ଥାର୍ଡ ଡେଜ୍ ଟୋକେନ୍ଟା ଚାଲୁଛେ। ଆରୁ ଗୁଟେ ଗୁଟେ ଡେଟ୍ରେ କେତେ କେତେ ଜଣଙ୍କର ଚାଷୀଙ୍କର ଟୋକେନ୍ ଅଛେ? ପହଲା 25 ତାରିଖ 80 ଜଣଙ୍କର, 26 ତାରିଖ 70 ଜଣଙ୍କର, ଆରୁ 27 ତାରିଖ 84 ଜଣଙ୍କର ଟୋକେନ୍ ଥିଲା ଆଜ୍ଞା। ବୁଝିପାରଲେ ତ? ଆର୍ 27 ତାରିଖ ଯଦି ଆମର୍ ଇ 25 ତାରିଖ ଭିତରେ ଯଦି ଧାନ ନାଇଁ ଉଠବା ବେଲେ ଟୋକେନ୍ ଲେପ୍ସ ହେଇଯିବା, ଏକ୍ସପାୟରି ହେଇଯିବା। ଆରୁ ଦେଖୁନ୍, ଏବେ 900 ଚାଷୀ, 100 କି 200 କି 300 ନାଇଁ, 900 ଚାଷୀ ଇହାଦେ ବାକି ଅଛେ। ମାତ୍ର 300 ଚାଷୀଙ୍କ ଠାରୁ ଧାନ ଉଠାଯାଇଛେ। କେତେ? ଆମର୍ ଧାନ ମଣ୍ଡିରେ, ଯେନ୍ଟା କି ବେଲଟୁକୁରି ଧାନ ମଣ୍ଡି କଥା କୁହାଯାଉଛେ, ମାତ୍ର ପାଖାପାଖି 300 ଚାଷୀଙ୍କର ଉଠିଛେ, ଆରୁ ଇହାଦେ 900 ଚାଷୀ ଇହାଦେ ଅଛନ୍ ତା। ହେଲା, ବୁଝିଗଲେ? ହେଲେ ଦର୍ଶକ ବନ୍ଧୁ, ଦେଖୁନ୍, ଇନେ କାଣା ହେଉଛେ, ଟୋକେନ୍ ଲେପ୍ସ ହେବାର ଚିନ୍ତା ଅଛେ ଚାଷୀକେ। ସବୁବେଲେ ଚିନ୍ତାରେ ଅଛେ, ମୁଇଁ ଧାନ କେନ୍ତା କରି ବିକିମି, ଆର୍ କେନ୍ତା କରି ମୁଇଁ ଇ ୟୁରିଆ ଖତ୍, DAP ଖତ୍ ମାନେ ଆନମି। ଆର୍ ଆପଣମାନେ ତ ଜାନୁଛନ୍, ଏହି ବର୍ଷ ସବୁଠୁ ହାଇଏଷ୍ଟ ରେଟ୍ ୟୁରିଆ ଆଣ୍ଡ DAP ରେ ହେଇଯାଇଛେ ଆଜ୍ଞା। ହେଲା, ଆରୁ 1 ଏକରରେ 1 ବସ୍ତା ମିଲୁଛେ, କେନ୍ ଚାଷୀକେ ଟୋଟାଲି ନାଇଁ ମିଲବାର୍। ଆରୁ ମେନ୍ କଥା ହଉଛେ, ସମବାୟ ସମିତି ସୋସାଇଟିରେ ଯେନ୍ ଚାଷୀ ଭାଇମାନେ ସେନେ ଲୋନ୍ କରିଛନ୍, ସେମାନକେ ଏକା ଦିଆଯାଉଛେ, ଆର୍ ବାକିକେ ନାଇଁ ଦିଆଯିବାର୍। ବାକି ଲୋକ୍ ଡିଲର ମାନଙ୍କର ଠାନୁ ନେବେ। ସେ ଯାହା ହେଉ, ଯେ ପଇସା ଲାଗି ଆପଣମାନେ ଭାବୁଛନ୍ ଯେ ଆପଣଙ୍କର ଟୋକେନ୍ ଲେପ୍ସ ହେଇଥିଲେ କେନ୍ ଠାନେ ଆପଣମାନେ ଧାନ ବିକବେ ଆରୁ କାଣା କରବେ? ଯେ ଦେଖୁନ୍, ଆପଣକେ କହିଦେଉଛେ, ଆପଣଙ୍କର ଟୋକେନ୍ ଲେପ୍ସ ହେବାର 3 ଦିନ ଆଗରୁ ଆପଣମାନେ ନିଜର ସମବାୟ ସମିତିରେ ଜଣାନ୍ତୁ ଯେ ଆପଣଙ୍କର ଟୋକେନ୍ 27 ତାରିଖରେ ଏକ୍ସପାୟରି ଅଛେ ବେଲେ 24 ତାରିଖରେ ଯାଇକିନା ଆପଣମାନେ କହିଦେବେ କି ସାର୍, ଆମର ଟୋକେନ୍ ଲେପ୍ସ ହେବାର ଚାନ୍ସେସ୍ ଅଛେ, ଡେଟ୍କେ ଏକ୍ସଟେଣ୍ଡେଡ୍ କରିଦିଅନ୍ ବୋଲିକରି, ବେଲେ ଯେନ୍ ଏକ୍ସପାୟରି ଡେଟ୍ ଅଛେ ସେଟା ବଢ଼େଇ ଦିଅନ୍ ବୋଲିକରି ଏକ୍ସଟେଣ୍ଡେଡ୍ ଲାଗି ଆପ୍ଲାଏ କରିଦେବେ। ସାଙ୍ଗେ ସାଙ୍ଗେ ଆପଣଙ୍କର 10 ଦିନ ଟୋକେନ୍ଟା ବଢ଼ିଯିବା। ବୁଝିଗଲେ? ଆରୁ ଲେପ୍ସ ହେଲା ପରେ ଆପଣମାନେ ଦେଖୁଥିବେ, ଟୋକେନ୍ ଏକ୍ସପାୟାର ହେଲା ପରେ ଯଦି ଆପଣମାନେ ସମବାୟ ସମିତିରେ ଯିବେ, କିଛି କରି ନାଇଁ ପାରନ୍ ସେମାନେ। ଯେ ଆପଣମାନେ ସମୟ ଥାଉ ଥାଉ ଆପଣମାନେ ଟିକେ ଆକ୍ଟିଭ ରହୁନ୍ ଆରୁ ନିଜର ସମବାୟ ସମିତିରେ, ଆରୁ ଏନ୍ତେ ନିଜେ ଡାଇରେକ୍ଟ ଜିଲ୍ଲାପାଳଙ୍କ ପାଖେ ଯିବା। ଇହାଦେ ମୁଇଁ ଆଜି ଯେତେବେଲେ ଗଲି ସମବାୟ ସମିତି ଆମର, ଯେ ସିଷ୍ଟମଟା ମୋର୍ ଫାର୍ମର କୋଡ୍ରେ ଚେକ୍ କଲା, ଯେ ଆମର ସମବାୟ ସମିତିର ସେକ୍ରେଟାରୀ ସାର୍ ଯେନ୍ ଅଛନ୍, ଆମର ଜଣା ଚିହ୍ନା ଲୋକ୍ ଏ, ଯେ ମୋର୍ ଫାର୍ମର କୋଡ୍ ପଚାରଲା, ଚେକ୍ କଲା, ଯେ ସେନେ ଏକ୍ସଟେଣ୍ଡେଡ୍ ଅପସନ୍ ଆସୁଛେ, ଏକ୍ସଟେଣ୍ଡେଡ୍ର ରିଜନ୍ ସେନେ ଦର୍ଶାବାକେ ପଡୁଛେ ଆଜ୍ଞା। କାଣା ରିଜନ୍? ରିଜନ୍ ସେନେ ଲେଖବେ କି ମିଲର୍ସ not present, ବେଲେ ଧାନ କିନାରେ ମିଲର୍ସ ପ୍ରେଜେଣ୍ଟ ନାଇଁ ଥିବା ଯୋଗୁ ଟୋକେନ୍ ଲେପ୍ସ ହେବାର ଡେଟ୍ରେ ଯାଇଛେ। ହେଲା, ଇ ପ୍ରକାର ସେମାନେ ରିଜନ୍ ଦେଇକିନା ଆପଣଙ୍କର ଟୋକେନ୍କେ ଅପଡେଟ୍ କରିପାରବେ ଆଜ୍ଞା। ସୋ ଚାଷୀ ବନ୍ଧୁ, ଏହା ଯଦି ଇନଫର୍ମେଟିଭ୍ ଭିଡ଼ିଓ ହେଇଛେ, ଆପଣଙ୍କର ସହଯୋଗ ହେଇଛେ, ହେଲେ ନିଶ୍ଚିତ ଭାବେ ଆପଣମାନେ ଭିଡ଼ିଓକେ ଲାଇକ୍ କରିକି ସେୟାର କରୁନ୍। ବହୁତ ବହୁତ ଧନ୍ୟବାଦ।